መርሐባ ብኩም ሓይሳም ወሓይሳት መጣብለትና ምን ተለቪዝዮን ኤርትርያ ሰላመቼ ዲብ ቀድም እግል እላ ሰዓት እላ ዱልያሙ ለህሌና አክባር ቀበት ዐድ ወካርጅ እግል ቀድም እግልኩም ቱ። ከእት ሰልፍ ለዐባይ አርእስ ለአክባር። ውዛረት እዕላም ሸርሕ ሰሕፊ አፍገረት። ውዛረት ሐርስ ወአርድ እቅሊም ምግብ እግል መሰል ሰኔት ሐረስቶት ተአትናይት እት ፈሮ ፍድይት ሕማም ያብሶ ሰኒ ለሄርር ክምሰል ሀለ ትሸርሐ። ዲብ ዒራቅ ነዓር አስክ እላ ለአተላለ ሀላ። ግብለት ኮርያ ወጃፓን ውፋቅ ወሕዱድ ወደያ። እዳረት ረኢስ ዶናልድ ትራምፕ ሜክሲኮ ተሐዝር። ዲብ ተፋሲል አክባር ቀደም ንትዓደ፣ ሸርሕ ውዛረት እዕላም። መየምየም ቀጠር ወስታት ሐርብ ሰነት 2019። ቀጠር እትለን ሐልፈያ ሰነዋት ምን ምድር ሶዳን ድድ ሸዐብ ወሕኩመት ኤርትርያ ተአትበግሱ ለዐለት ዐዳዋት ለከስስ ለትፈናተ ሸርሕ ልትሀየብ ክምሰል ጸንሐ ለልትዘከር ቱ። ምናተ፣ ሶዳን ክም ወድነ ዐመልያት እርሃብ እንደ ጨብጭብ እተ ለጌሰት እቱ ወቅት፣ እትላ ሰነት እላ መዕያ ቀጠር ወለለአክዱመ ጀሃት አው ለለአከዱሙ ጀሃት እንደ ወስክ ሰበት ጌሰ፣ ስታት ቀጠር ሐዲስ እሊ ለተሌ 10 ንቃጥ ለከምክም ቱ። ለስታት እትለን 10 ንቃጥ እንደ ኢልትሐደድ፣ ዲብ ምፍጋር ጸሓይ ሶዳን አከይ መቅርሕ ቀባይል ቀስቀሶት ለከምክም ቱ። ሐቴ ናይ ስያሰት ሜርሐት መትቃወመት ንዛም ኤርትርያ እንደ አከብከ፣ ክም ለአተሕዶ እንደ ወዴከ ሰዲሆም። ክልኤ፣ እህትማም ዲብ ኤርትርይን ሸባባት ድድ ንዛም ሕኩመት ኤርትርያ እንደ ነዘምከ፣ ነዓር አትመቃርሖት። ሰለስ፣ እብ ሙስልሚን መትቃወመት ኤርትርያ እንደ ትነፈዕከ፣ ድድለ ንዛም ሰልሖቶም። አርበዕ፣ ዲብ ቀበት ሸዐብ ኤርትርያ አከይ መቅርሕ ቀባይል አትሳዋር። ሐምስ፣ ሸዋርዕ ኤርትርያ ድድ ሕኩመት ኤርትርያ ረብሸት፣ መዛሀራት ወመትቃወመት እግል ልምላእ አትሻከቶት ወአትናያት። ስስ፣ እግል ንዛም ኤርትርያ ለልትቃወሞ ቅዋት እኽዋን አልሙስልሚን ዲብ ወራታት ሙፈጀራት አዳለዮት ወዲብ ቀትል አህምየት ለቦም አንፋር አትበገሶት፣ አድረሶት ወአትዳለዮት ምኑ ህዬኒ አስክ ኤርትርያ እንደ ትላከው ዐመልያት እርሃብ ክምሰል ወዱ ሰዲሆም። ሰቦዕ፣ ዲብ ሜርሒት ሸዐብ ወሕኩመት ኤርትርያ ተረት ዐባይ ለቦም አንፋር ቀቲል። ሰማን፣ ዲብ ኤርትርያ ለሀላ ዔማት ሙአሰሳት እቅትሳድ ደመሮት። ስዕ፣ እብ ዔማታት አክባር ድድ ኤርትርያ ለኢልዓርፍ ደዓያት ሐሰት ወመረር ክምሰል ልትነሸር መትጻጋም። ወ10፣ ዲብ ቀበት ሙነዘማት ወተናዚም መናጥቅ ልግባእ ወዲብ ድወል ዓለም፣ ዲብ ኤርትርያ ዐዳለት እጅትማዕየት ክምሰል ኢሀሌት ለለሐብር አትካስሖት ፍጥር ነሺር። ወእግል እለ ለከድም ለትፈብረካ እብ ስወር ለተላ ወሳይቅ ቪድዮ ቀደሞት። ምንኮር ለልአተብል ስታት። ለእግል ውላያት ምፍጋር ጸሓይ ሱዳን ለከስስ አትቃርሖት ነዓር ቀባይል ወተፋሲሉ ዲባ ለተለ አውቃት እግል ልትቀደም ቱ። ውዛረት እዕላም፣ አስመራ፣ 28 ኖቨምበር ሰነት 2019። ፈረዕ ውዛረት ሐርስ ወአርድ እቅሊም ምግብ እግል መሰል ሰኔት ላቶም ሼትለት አፍራድ፣ ዐዶታት፣ መዳርስ ክምሰልሁመ ናይ ሕኩመት ወዕባዳት መአሰሳት አትናየተት። እት ዮም 28 ኖቨምበር ለገብአት ዓደት መሰል ሰኔት ላቶም ሼትለት ወረቀት ሸሃደት ወእብ ሒለት ጸሓይ ለሸቄ መብረሀት፣ ብሽክሌታ ወአላት ሐርስ ተሀየበው። ወኪል ለፈረዕ ሰይድ አስራት ሀይለ እተ አስመዐያ ከሊመት፣ ፊራሮ ሸትል ምን ሐዲስ እት ሰነት 2006 ምን ልትበገስ ወአንዘ፣ ሰነትካ ምስል ሸትል ወምስሉ ለልትጻበጥ ነሻጣት መሰል ሰኒ ሽቁል ለወደው መትናየቲ ልትሀየቦም ክምሰል ዐለ እንደ ትሸረሐ፣ ለመሰል ሰኔት ሼትለት እግል ለሸትለው አትክል መታብዐት እግል ልውደው እግሉ አትፋቀደው። አትክል ሜዛን ጠቢዐት እግል ልሳዌ ወልራዔ ስዊት ሒለት ጀው እት ክልቀት ተረት ዐባይ ክምሰል ቡ ለሸርሐ በዐል መዝ ዕጨይ ወሐይዋናት ከደን እቅሊም ምግብ አሰይድ አብርሃም ተክሉ ህዬ፣ እብ አፍራድ ልግባእ ወእብ ኮም ገብእ ለሀላ ዐቂብ ማይ ወትርበት፣ አሰሶት ነዋዲ ከድረት፣ አትናያት እብ ሕድት ጣቀት ለሸቄ አታፍእ እብ ፋይሕ እግል ልግባእ ትላካ። እሎም ለትናየተው መሰል ሰኔት ሼትለት እተ ለሀበው ረአይ፣ ሐት ክል ሽትለት ሌጠ እንዴ ኢገብእ መራዐየቱ ለትወቀለ ወራት ክምሰል ጠልብ እንዴ ሸርሐው፣ እሊ ልትሀየብ ለሀላ መትናያት ዝያድ እግል ልሽቀው ክምሰል ለአትናይቶም ሐበረው። ምን ዮም 15 አስክ 30 ኖቨምበር እግል ልግባእ በርናምጅ ለፈግረ እሉ ፊራሮ ፍድኢት ድድ ሕማም ያብሶ ወተውዚዕ ቪታሚን ኤ እት ሙዴርየት ፈሮ እብ ሓለት ሰኔት ለአተላለ ክምሰል ሀላ ትሸርሐ። እተ ሙዴርየት መስኡል መርከዝ ዓፍየት ነርስ መርሃዊ ሐድጉ እግል ኤሪና ዲበ ለሀበየ ሐብሬ፣ 15 እዳራት ደዋይሕ፣ 57 ዐዶታት ወ21 መዳርስ ናይ ዶሉ ንቃጥ ዓፍየት እንዴ ትፈተሐ፣ እተ ክምሰልሁመ 11 አጋር ሐካይም እንዴ ትነዘመው፣ ለበርናምጅ እብ ለትነዘመት ገበይ ልትሸቀ እቱ ክምሰል ሀላ ተሐበረ። እት ሓለት ጀው ወጂኦግራፍያይ መካሪት ናይላ ድዋራት እት ወግም እንዴ አተ፣ ወእበ ቀደም እላ ለገብአት ፋዝዖት ለፊራሮ ዲብ ክልኤ ኢነት እንዴ ትከፈለ፣ እት ክለ ንዛም ነቲጀት ዐባይ ክምሰል ዐለት እግሉ ትወደሐ። ነርስ መርሃዊ እት ደንጎባ ፍድኢት እንዴ ኢነስእ ለተርፈ ነፈር እግል ኢለሀሌ፣ ሰብ መቅደረት ዓፍየት ለርኡ ለህለው መትሰባል ሐመዳ። ኤርትርያ እት 17ይ ደውረት ወዕላ ውዛረት ድዋር ዐዶታት እፍሪቅያ ትሻርክ ህሌት። ወኤርትሪን ስካን ቦሎኛ፣ ሪያድ፣ ሲያትል ወኦክላንድ ህዬ ነሻጣት ዲፕሎማስየት ገቢል ሰርገለው። ምን ዮም 14 አስክ 15 ኖቨምበር እት ደርባን ግብለት እፍሪቅያ እት ውዛራ ድዋር ድወል አፍሪቅያ ለሻረከው እቱ፣ 17ይ ወዕላ ሰፊር ኤርትርያ ዲብ ግብለት አፍሪቅያ ወድወል ግብለታይ አፍሪቅያ አሰይድ ሳልሕ ዑመር ወሰፊር ኤርትርያ እት ኬንያ አሰይድ በየነ ርእሶም እግል መብደእ ኤርትርያ ለወድሕ ሸርሕ ቀደመው። ሰፊር ሳልሕ ዑመር እተ ለቀደመያ ከሊመት፣ ዲብ ኤርትርያ ሐረስቶት ፈርያቶም እት ዓበዮት አሽቃላት፣ ዐቂብ ትርበት ወማይ፣ ሸቲል አትክል ወአሀምየት ውቅል ክምሰልቡ እንዳ አሸረው፣ ዝያድ እግል ልትከደም እቱ ወእተይ እግል በርከቶት መትነፈዐት ጣቀት ጸሓይ እግል አርብሖት፣ ሕኩመት አውለውየት ዐባይ እንዳ ሀበት ከድም እቱ ክምሰል ህሌት ወደሐ። ሰፊር ኤርትርያ ዲብ ኬንያ ሰይድ በየነ ርእሶም እብ እንክሩ፣ እት ኬንያ ለህለው ስፈራ ክምሰልሁመ በርናምጅ ድዋር መጅልስ ቅራን ወዩኤንኢፒ እንደ ወከለ ከሊመት አስመዐ። እብ ብዕድ እንክር፣ እብ መናሰበት 40 ሰነት መትአሳስ መሕበር ወጠን አዋልድ አንሳት ኤርትርያ አቅሊም ኤሮፓ፣ ምን ዮም 22 እስክ 24 ኖቨምበር ዲብ መዲነት ቦሎኛ ኢጣልያ ገብአ። እታ ምን ዴንማርክ፣ ፈረንሳ፣ አልማንያ፣ ሆላንድ፣ ኢጣልያ፣ ብሪጣንያ፣ ኖርወይ፣ ስዊድን ወስዊዘርላንድ ለትወከለያ ለሻረከያ እቱ እጅትማዕ፣ ሰፊር ኤርትርያ ዲብ ኢጣልያ ሰይድ ፍስሐጽዮን ጴጥሮስ እተ አስመዐያ ከሊመት፣ ኤርትሪን አዋልድ አንሳት እት ኩሉ ወጠን ለጠልቡ ምነን እብ መትሰባል ለከድመያ፣ ለሓረበያ ወለአትሓረበያ ታሪክ እስትሽሃድ እብ አማን ክምሰልቱ እንዳ ሸርሐ፣ እሊ እግል ልትወረስ ዲብ ዌርሰት ለረከዘ ሹቅለን እግል ለአተላልያ ትፋና። መስኡለት መሕበር ወጠን አዋልድ አንሳት ኤርትርያ አቅሊም ኤሮፓ አሰይዳ ንግስት ጸጋይ፣ እትለ ሰነት እላ ለገብአ ንሻጣት ሸርሕ ቆላ ቀደመት። አንፋር ለመሕበር ተንዚመን እንዳ አደቀበያ፣ ዌርሰት እግል አፍረዮት እብ ነሻጥ እግል ልክደማ ክምሰል ወጅብ ወደሐት። ለሙሽተርከት ደንጎባ ናይ ሰነት 2010 በርናምጅ እንዳ አይተነያ፣ ዲብ ኩሉ ወጠንያይ በርናምጅ መሻረከተን ክምሰል ለአተርድ አከደያ። እሊ ክነ ዲብ እንቱ ኤርትሪን ስካን ሪያድ ወድዋራ ስዑድያ፣ ዕልብ 40 ሰነት መትአሳስ መሕበር ወጠን አዋልድ አንሳት ኤርትርያ፣ ዮም 24 ኖቨምበር እብ ነያረት ዐየደያ። ረኢሰት መሕበር ወጠን አዋልድ አንሳት ኤርትርያ አሰይዳ ተኻ ተስፋ ሚካኤል እግል ሙሽተርከት እተ ለሀበቱ ሸርሕ፣ ኤርትርየት አዋልድ አንሳት እብ ሰበብላ ዐላ ባሊ ዓዳት ወፈህም ለትወጅበን አካን እግል ልጽበጠ ክምሰል ኢቀድረያ እንደ አሸረት፣ ጀብሀት ሸዕብየት እበ ለከልቀቱ እግለን በክት ሕቁቀን እንደ ተአከደያ፣ እት ኩሉ ወጠንያይ በርናምጅ እብ መሳዋት መሻረከተን ክምሰል አከደያ ሸርሐት። ለመናሰበት እብ ዕፌ ዐዋዲ እንደ ተሌት ቃርበት ዐለት። ሕድ እባ ለሸብህ ኤርትሪን ስካን ግብለት ሙዳቅ ጸሓይ አሜሪካ ንዳል አስክ ታመት ዐውቴ ሐንቴ ለትብል ስቅራት ዕልብ 40 ሰነት መትአሳስ መሕበር ወጠን አዋልድ አንሳት ኤርትርያ 23 ኖቨምበር ዲብ መዲነት ሲያትል ዐየደያ። መስኡለት መሕበር ወጠን አዋልድ አንሳት ኤርትርያ ዲብ መዲነት ሲያትል ወድዋራ እተ ክምሰልሁመ፣ መሕበር ወጠን አዋልድ አንሳት ኤርትርያ ዲብ እቅሊም ግብለታይ ሙዳቅ ጸሓይ አሜሪካ፣ መሕበር ወጠን አዋልድ አንሳት ኤርትርያ እትሊ መናሰበት ናይ 40 ሰነት ለሓለፈዩ መታክላት ወለበጽሐዩ ደረጀት ሐቆለ ሸርሐት፣ ፊና ሹሀዳ እግል ልትመም ለወድያሁ ጅህድ ክምሰል ለአደቅበ ሸርሐያ። እምበል እሊ፣ እት ኦክላንድ እተ ለገብአት መናሰበት ዝክረት 40 ሰነት መትአሳስ መሕበር ወጠን አዋልድ አንሳት ኤርትርያ፣ መስኡለት መሕበር እት አሜሪካ አሰይደ አስቴር ተስፋጋብር፣ ረኢሰት መሕበር አሰይደ ሳባ ሰለሙን እተ ለአስመዐያሁ ከሊመት፣ ኤርትርየት አዋልድ አንሳት ሀደፈን እግል ልብጽሓ፣ መሳዋተን እግል አከዶት እተ ክምሰልሁመ እት አምጽኦት ሕርየት ወአድመኖት ስያደት ለወደያሁ ጀህድ እት ሀደፉ ክምሰል በጽሐ እንዴ ሸርሐያ፣ ኤርትርየት ወለት አንሳት እግል ሙጅተማዕ እበ ለወዴቱ መትሰባል እብ መሰል ክምሰል ትትሸረሕ አከደያ። እተ መናሰበት ብዝሓም መሳኒት ኤርትርያ ወኤርትርይን ሹሩካም ዐለው። እት ሙዴርየት ሐጋት ፈሀም ወአምር ስካን እግል ወቀሎት፣ እብ ልጃን ለልትመራሕ ነዳፈት ድዋር እግል አተረዶት፣ ዶር ወመሻረከት እዳርይን ደዋዬሕ ወምኤምረት ዓፍየት እግል ልግመል፣ እት ዮም 22 ኖቨምበር ዲበ ለገብአ ንቃሽ መትፋቀዲ ትቀደማ። እተ ለገብአ ጎማት ኢመትነዛም ዐዶታት፣ አሽቀት እብ ዋጅብ ኢመትነፋዕ፣ ተክጢጥ አራዲ እት ፍዕል ኢመተርጃሙ፣ እተ ክምሰልሁመ ዶር ፈሀም ወኢመትሐሳር ምነ አግደ መታክል ክምሰልቶም ድራሰት ክም ተአከደ፣ መስኡል ዓፍየት ወድዋር እቅሊም ዐንሰበ አሰይድ ብርሃነ ገብረኪዳን ሸርሐ። ምን እሊ ለትበገሰ እብ ትሉሊት ተቅይም ወመታብዐት ዶር ወመሻረከት እዳርይን ሰብ ሽርከት ወናይ ዓፍየት ልጃን መሻረከቶም እግል ወቀሎት፣ ለለዐዴ ወለኢለዐዴ ሕማማት ጅህድ እግል ልግበእ እቱ ትፋነው። እዳርይን እተ ለአቅረበው ሸርሕ፣ እት ሒን ከረም ለሀገ አሽቀት እብ ዋጅብ እግል ልትሸቄ፣ አስክ እለ አሽቀት ለኢሸቄ ዐዶታት ሄኒ እግል ልሽቀያ እብ ሕበር ክምሰል ከድሞ ሸርሐው። እት ደንጎባ ሙዲረት ሙዴርየት ሐጋት አሰይደ አምነ ሓጅ ዑስማን፣ ኩሎም ኤታን ለፈግረ እሎም መሻርዕ ፍገሪቶም እት እዳርይን ክምሰል ልተንከብ ሐቆለ ሸርሐት ዶሮም እግል ለዓቡ ሊከ ቀደመት። እት መዲነት ባጽዕ ክም አተላላይ ናይላ አምር ደረሳ እት ቃኑን ወንዛም እግል ወቀሎት ለልትሀየብ ደርስ አስባብ ለመጽእ መደረት ወጀራይም ለረከዘ ደርስ ተሀየበ። እተ ለተሀየበ ደርስ ዶር ሕሽመት ወሙጅተማዕ እት አብጠሮት ጀራይም ወአክላጣት፣ ወለፍ ለለመጽኡ ብቆት አህምየት ሐሸሞት ቃኑን ትራፊክ እተ ክምሰልሁመ ሓድስ እተ ሳድፍ እቱ ወቅት እግል ልትነሰእ ለወጅቡ ምስዳራት ፋዬሕ ተሀየበ። ሙዴርየት ሸዕብመ ሕድ ለሸበ ደርስ እግል ደረሰ ካልኣይት ደረጀት ክምሰል ተሀየበ ወኪል ኤሪና ሐበረ። ሓይሳም ወሓይሳት መተቅብለት ሐቆላ መትዓደይት ዲብ አክባር ካርጅ እግል ንትዓዴ ቱ። ዲብ ዒራቅ ገብእ ለሀላ ነዓር እት ሕኩመት ለዐድ ክቡድ ደቅጥ ካልቅ ክምሰል ሀላ፣ ወሳይል እዕላም ልትሐበር ሀላ። እት ዮም 27 ኖቨምበር ዲብ መዲነት አነጀፍ መሴረት እት መክተብ ቁንስልየት ኢራን እንደ ዐርገው እሳት ክምሰል አቅርሐው እት ዔማታት አክባር ነሽራት ህለያ። እት ሸቃላ ወዲፕሎማሲይን ለጀሬት መደረት ክምሰል ይህሌት ላኪን ተአመረ። ሕኩመት ዒራቅ እግለ ህጁማት እንደ ትቃወመት፣ እሊ ለወደው እት ቃኑን እግል ልቅረቦ ክምሰልቶም ወእተ መዲነት ሓለት ብጽዓ ክምሰል አለነት አትአመረት። ለመሴረት ኢራን እት ቀድየት ዐዶም እዲሃ እግል ኢተአቴ ሊካሆም ቀድሞ ዲብ ህለው፣ እተ እንቡታሙ ለህለው ናይ እሊ ወርሕ ጎና እት መዲነት ከርበላ ለልትረከብ መብነ ቁንስልየት ኢራን እንደ አተው እንዱዳም ክምሰል ዐለው ለልትፈቀድ ቱ። እሊ እግል ካልኣይት ወርሕ ለአተላለ ለሀላ ነዓር ሸዐብ ዒራቅ፣ ዲበ ፍንገ መሴረት ወቅዋት አምን እባ ለትከለቀ ደግሽ 344 አንፋር ክምሰል ትቀተለው ተቃሪር ዲብ ለሐበሮ፣ እት መደት ሐጫር እግል ልህዳእ ለህሌት መቅደረት ሰኑ አማን ጨባብ ክምሰልታ ልትሀደግ ለመሴረት፣ ሕኩመት ዲብ ለዐድ ለሀላ አትባዳይ ወረሽወት መራቀበት እግል ትግበእ ቱ። ምነ ሰልፋይ ጠለባቶም ገብእ ዲብ ሀላ፣ ኢሀለዮት ከደማት እጅትማዕየት ወሕግላን ሽቁል ገሌ ምና እሊ አሴራር ሰላም እሊ ለለአቀርሕ ክምሰልቱ እግለ ሓለት ምን ቅሩብ ለደሉ ጀሃት ለሐብሮ። ግብለት ኮርያ ወጃፓን እት ግብለት በሐር ቻይና ለእብተንቱ ለለአትካሕድ ምልክ ሕዱድ እንደ አዝመያ ምኑ፣ እግል ክጡጥ ጀው መራቀበት ሕዱደን ለለአቀድረን እትፋቅያት ወደያ። እብ አሳስ እሊ፣ እት ፍንገ ክልኢተን ለድወል ለትፈረመት እትፋቅየት ግብለት ኮርያ፣ እግል ክልኢተን እንደ ወከለት እባ እት በሐር ለበንቱ ምልክ ክፋል፣ እብ ጀው ለገብእ ሰፈርያት እግል ልታብዓው ክምሰልቱ፣ ወኪል አቪዬሽን መጅልስ ቅራን 28 ኖቨምበር እተ ለአፍገረዩ ሸርሕ አትአመራ። ቻይናመ እት ክጡጥ ጀው ለዐለ እግለ ሽቅል እግል ጃፓን እንደ ሰለመታ፣ ለሽቁል እብ ተማሙ ግብለት ኮርያ እግል ትታብዑ ክምሰል አተፈቀት ለሸርሕ ናይ ሙነዘመት መጅልስ ቅራን ለሐብር። እታ እብ መትሐላለፊ ለልትአመር ምን ወአስክ መዲነት ሻንግሃይ ለገብአ ክጡጥ ጀው ለለሐልፈ እቡ ኸጥ ግብለት ኩርያ፣ ምን ቅብለት አስክ ግብለት ለገብእ ሰፈርያት እት ሐንተ መስኡልየታ ክምሰል ጸንሐ ልትአመር። እሊ ምናተ፣ ሙጅተማዕ መራቀበት ሰፈርያት ክልኢተን ዐዶታት ለትፈናተ አግቡይ ናይ መራቀበት ሰበት ልትነፈዐ፣ ድቁብ ወዲብ ብቆት ለካረ ጋብእ ክምሰል ዐለ ልትአመር። ለመፋሀመት እተ ለመጽእ ቅሩብ ወቅት ሰልሲተን ዐዶታት እንደ ፈረመያ ዲቡ፣ እት ፍዕል እግል ልውዓል መስኢት ክምሰል ሀለ፣ እድንያይ መሕከመት ሲቪል አቪዬሽን ጌማም ተህይብ። ለናይ ገበይ ትጃረት ክምሰልተ ለትትአመር እትሊ ወክድ ጎና ኦሮት ምነ፣ አግደ ክጡጥ ጣኢራት ድወል ኤስያ ወፓስፊክ ክምሰልቱ ለልትሸረሕ፣ እት አምዕል ሐድ 800 ጣኢራት ለሐልፈ እቡ። እዳረት ረኢስ ዶናልድ ትራምፕ እት ዝቤ አፍረዮት ወአትሐላለፎት ምን ቃኑን በረ ላቱ ሐሺሽ ለአትፈረረው እት ሜክሲኮ ለልትረከቦ ሰብ ጀራይም እት ስጅል እርሃብ እግል ትሰጅሎም በርናምጅ ክምሰልበ እት ዮም 27 ኖቨምበር አትአመረት። እላ ምስዳር እላ አሜሪካ እት ረአስላ ምን አግደ አሳሲ መስኩበት ናይ ዐዱ ክምሰልቶም ለትሸርሖም ሐሽመት ድቅብት ምስዳር እግል ትንሳእ ለለአቀድር ክምሰልቱ ረኢስ ዶናልድ ትራምፕ ሸርሐ። ዐዱ እግለ ሙጅርሚን እግል ዲመ እግል ተአብድዮም እት ከርስ ሜክሲኮ ዐሳክራ እግል ትንዳእ ዱሊት ክምሰል ህሌት ለሐበረ ረኢስ ትራምፕ፣ እብ ሰበት እሊ እግል ሕኩመት ሜክሲኮ ክምሰል ሐዘረያ ወድሐ። ውዛረት ካርጅየት ሜክሲኮ ክም በሊስ እተ ለአፍገረቱ ሸርሕ፣ እግል ስያደት ዐዳ ለከይድ ቀራር ክምሰል ኢትትከበት እንደ ሸርሐ፣ አትፈረሮት ጄሽ አሜሪካ እት ከርስ ሕዱዳ ክምሰል ኢትትከበቱ ዲብ ሸርሕ ጻንሐታ። ትንቡተት እሊ ወርሕ ጎና፣ እት በረሾት በረ ምን ቃኑን ላቱ ሐሺሽ ለአትፈረረው ሙጅተማዕ እት ረአስ ብርጌስ ጽዕነት ለዐለት መኪነት እበ ለወደው ህጁም፣ አርበዕ አምሪኪን ሐቆ ለትቀተለው፣ ረኢስ ትራምፕ እት ረአስ ሜክሲኮ ለልትሐረኮ ሐሽመት እጅራም ሐርብ እግል ለአውጅ ክምሰልቱ ሕቡር ዐለ። ሓይሳም ወሓይሳት መተቅብለትና፣ እግል እለ ሰዓት እላ ዱንያ ምን ዐና አክባር ቀበት ዐድ ወካርጅ ዲብላ ታምም ሀላ። ምሴት በኪተት ምስል ለታርፍ ሀላ በራምጃት ቴሌቪዝዮን ኤርትርያ።